ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 17 ዩንዮ ሰነት 2022 ቱ። እግል ዮም ዱሉይ ለህለ አክባር እግል እቅረብ እግልኩም ክሰልፍ ርእስ አክባር። ሰፊር አሜሪካ፣ ሸዕብየት ሶቱ እግል ትሰማዕ ትከድም ክም ህሌት ሐበረ። አወላይ ሙእተመር ኤሪሳት እብ ዐውቴ ታመ። ሸዕብየት እት ዐለም ልሳነኑ ለአለቡ ጀራይም ተአጀሬ ክም ህሌት ሸርሐ። ለዐቤ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ሲያሰት አሜሪካ፣ ቅደይ ኤረትርያ እበ ከስስ እብ ሸዕብየት ለተሐልፍ ካጠት ሐብሬ፣ ለአማን እት ሸዕብ ኤረትርያ እግል ኢትብጻሕ በክት ክም ኢረክባ፣ ሰፊር አሜሪካ እት ኤረትርያ ስቴቨን ዎከር ሐበረ። ሰፊር ዎከር እተ ዲብ ዮም 11 ዩንዮ ዲብ ዋሽንግቶን ዲሲ ለሰርገለ አወላይ ሙእተመር ኤሪሳት ምን አስመረ እተ ሓለፈያ ርሳለት ተእይድ ወለ ገብአት ምስሉ መቃበለት ቱ እሊ ለሸርሐ። ክል ዶል እብ ወዚር እዕላም ኤረትርያ የማነ ገብረመስቀል ለፈግር፣ አሜሪካ ሰኔት ኤረትርያ ክም ኢተሐዜ ለለርኤ ሐብሬታት ክም ህለ እንዴ አሸረ ለዲፕሎማሲ፣ እት ወሳይል እዕላም ናይለ ደውለት እንዴ ቀርበ፣ ለአማን እግል ልወድሕ ምንመ ጠልበ ምኖም፣ ጠለባቱ ከብተ ክም ኢረክበ አፍሀመ። አሜሪካ፣ ክም አባይ ሸዕብ ኤረትርያ ወእላ ኩለ ሸዕብ ኤረትርያ ለሓልፈ ለህለ መንበረት ዐዛብ ወከረበ፣ ሰበበ አሜሪካ ክምተ እብ ሜርሐት ሸዕብየት ልትነሸር ለህለ ደዓያት ክምቱ እንዴ አሸረ፣ ሸዕብ ኤረትርያ እት አሜሪካ ለህለ እሉ ፈሀም፣ እብ ስልብያት ክም ልትርኤ እንዴ አትፋቀደ ስቴቨን ዎከር፣ አሜሪካ ምስል ሸዕብ ኤረትርያ እግል ኢትሽቄ መታክል ጋብእ ለህሌት ሸዕብየት ክምታ፣ ወእሊ ኩሉ ሸዕብ ኤረትርያ እግል ለአምሩ ወብዕድ ሕርያናት ክም ይዐለ፣ አዜ ላኪን ክም ከረ ኤሪሳት ለመስል ወሳይል ሸዕብ ኤረትርያ ለአማን እግል ለአምር ሴድያይ ክምቱ ወደሐ። አሜሪካ እት እቅትሳድ ወብዕድ መሓግዝ እጅትማዕየት ሸዕብ ኤረትርያ እግል ኢትስዴ፣ ሸዕብየት ክም አቤት እንዴ አሸረ ለዲፕሎማሲ፣ ቀደም 17 ሰነት መአሰሳት እቅትሳድ አሜሪካ ምን ኤረትርያ ክም ጠረዘያ፣ ምን አሜሪካ እት ኤረትርያ እግል ትብጻሕ ለትወጅብ ሰዳይት እብ ሸዕብየት ምንዕት ክምተ፣ ሕኩመት አሜሪካ ላኪን እብ ገበይ መነዘመት ምጅልስ ቅራን እግል ሸዕብ ኤረትርያ ክም ሰዴ ወደሐ። እት ረአስ ምዋጥኒን ኤረትርያ ለጀሬ ለሀላ በረ ምን እንሳንየት ላቱ መዋዲት እግል ለአክትም፣ አምበል ቃኑን ወፍርድ እግል ሰኖታት እንዴ ትቀጠፈው ለተዐዘበው ለህለው ስያስይን ወሙእሚኒን፣ ቅደዮም ሕሉል እግል ልርከብ ደውለቱ ክል ዶል ክም ትጅህድ እንዴ አሸረ ሰፊር ስቴቨን ዎከር፣ አሜሪካ ኩሎም እብ ስያሰት ወእምነት ስጁናም ለህለው ኤረትርዪን ክም ኢትረስዖም አከደ። ዶር ንዳል እዕላም እት ደማነት ዲሞቅራጥየት ሳህል ሰበት ኢኮን፣ ሩእየት ሕኩመት አሜሪካ እት መስአለት ንዳል እግል ዐድል ወወሳይል እዕላም ዋድሐት ሰበት ተ፣ ምስተቅበል ኤረትርያ እብ ኤረትርዪን ሕሉል እግል ልርከብ ክም ወጅቡ ሰፊር ስቴቨን ዎከር አፍሀመ። ሻረኮ ሸዕብየት እት ሐርብ ዐድ ኢትዮጵያ እበ ከስስ ለዲፕሎማሲ፣ ሸዕብየት እት ሐርብ ዶል አቴት፣ አሜሪካ ሰኒ ክም ሻቀለት ወእግል ትክረዐ እስክ መኔዕ ክም ወዴት እንዴ አትፋቀደ፣ ሜርሐት ሸዕብየት ክም ኩሎም ሜርሐት ለዲብ ሐርብ ለሻረከው ጀሃት መስኡልየት ክም ረፍዐው ወደሐ። እት ዮም 11 ዩንዮ ዲብ መዲነት ዋሽንግቶን ዲሲ ለትነዘመ አወላይ ሙእተመር ኤሪሳት እብ ዐውቴ ተመ። እሊ አህምየት ወሑር ወሳይል እዕላም እት ደማን ሓለት ዲሞቅራጥየት፣ እት ሸነኮት ምልክየት ምን ኤረትርያ እግል ልናቅሽ ለገብአ ሙእተመር ክመ ተሐሰበ እብ ዐውቴ ተመ። እሊ ክም ከረ ካትብ አምሪኪ ዳን ኮኔል፣ ካትበት ወሻይረት ይርጋለም ፍስሃ፣ ካትብ ወሰሐፊ ዘካርያስ ክብረአብ ለልትረከቦ እቶም ናሽጢን ለሐድረው እቶም፣ ወሰፊር አሜሪካ ምን አስመራ ስቴቨን ዎከር እብ ኸጥ ሙባሽር ለሻረከ እቱ ሙእተመር፣ ወካይል ለትፈናተያ ሐረካት ሲያሰት ወመደኒይን እንዴ ሐድረው እቱ፣ መንፈዐት ናይለ ሙእተመር ለከስስ ወተእይዶም ሸርሐው። እሊ ለእግል ብዙሕ ሳዐት ሙባሽር ለትቀደመ ሙእተመር፣ ወኪል ሕኩመት አሜሪካ እት ኤረትርያ ምን ዳክል አስመራ ሹሩክ እቱ ሰበት ዐላ ፍንቱይ ወደዩ። አንፋር ልጅነት ወሙተጠውዒን እት ኤሪሳት ለሐድረው፣ እብ ለትፈናተ ሉቃት ወጠንና ቪድዮ እንዴ ሰጀለው ርሳለቶም ለሓለፈው ኤሪሳት ምን አያ እንዴ ትበገሰት ዲብ እሊ ምስተወ እሊ ባጽሐት ህሌት። ወመሓግዝ ማል ወብዕድ ለከስስ ተውዴሕ ሀበው። እት አምዕል እብ ኤሪሳት እንዴ ትነዘመት፣ እግል ካልኣይት ሰነት ትትሀየብ ለህሌት ጃኢዘት ሓጥር ሰሐፊ ምልክያስ ምህረተአብ ዱሊት ዐለት። ልጅነት መይመዮት ሽቅላ እንዴ አትመመት፣ ሰሐፍየት ወሻዕረት ይርጋለም ፍስሃ ወመአስስ ወመቅርሓይ መጥበዐት እምኩሉ ቴድሮስ አብርሃም ዱሊት ለዐለት ጃኢዘት ነስአው። ሙሽተረከት ናይለ ሙእተመር እት ደንጎባ፣ እተ ዱሊት ለዐለት ዐዙመት ድራር እንዴ ሐድረው ልትፋግዖ ትመየው። እት ኤረትርያ ሓክም ለህላ ሐሽም ሸዕብየት፣ እት ዐለም ልትመጣወሩ ለአለቡ ኪደት ሕቁቅ ልእንሳን ለአጀሬ ክም ህላ፣ ስምረት ክርስትያን ለትትበህል እግል ሑር ዐቂደት ለትትጻገግ መአሰሰት ሐበረት። ለመአሰሰት ለሀበት ሐብሬ፣ ዲብ ኤረትርያ ሓክመት ለህሌት ሸዕብየት፣ ጀራይም ድድ እንሳንየት ተ ለትትበህል ኩሉ አንዋዕ ጀራይም እት ረአስ መዋጥኒን ክም አጅሬት እንዴ አሸረት፣ ለጀራይም ለገብአ ልግበእ ተሕሲን እንዴ ኢገብእ ቱ ለአተላሌ ክም ህለ አትፋቀደት። እት ኤረትርያ እብ ሰበብ ዐቂደቶም ሌጠ ዐስሮታት ስኒን ለትሰጀነው ክም ህለው እንዴ አሸረት ለመአሰሰት፣ እት ኤረትርያ ሓክም ለህለ ሕክም እት ዐለም ልትመጣወሩ ለአለቡ ጀራይም ለአጀሬ ክም ህለ ሸርሐት። መፈወድየት መነዘመት ምጅልስ ቅራን፣ ሓለት እንሳንየት ኤረትርያ ዲብ ሰነት 2016 እተ ቀደመቱ ተቅሪር፣ እት ኤረትርያ ጀራይም ድድ እንሳንየት ላቱ ቀትል፣ እቅትጣፍ ወስጅን ልሙድ ክምቱ እንዴ አትፋቀደት፣ መአሰሰት ስምረት ክርስትያን ዲብ ኤረትርያ ሸዐብ ለዐዝብ ለሀላ ሕክም፣ አስክ ዲብ ሐርብ አሕድሕድ ድወል ግዋሬ እንዴ ሻረከ ጀራይም ክም ወደ አከደት። ሸዕብየት ቃኑን እንዴ ትታበዐ ወእብ እንሳንየት እንዴ ሸዕረት እት ረአስ ኤረትርይን ወድዩ ለህሌት ጀራይም እግል ተአብጥር ለመአሰሰት እንዴ ተሐሰበት፣ ሙጅተመዕ ዐለም ምን አደቦት እሊ ሕክም ጃኢር እግል ኢልትሀኬ ትፋኔት። ፍንቱይ ምታብዕ ሓለት እንሳንየት ኤረትርያ ዲበ ሐልፈት ሳምን እተ ቀደመዩ ናይ ሰነት ተቅሪር፣ ለዲብ ኤረትርያ ጀሬ ለሀለ ጀራይም ድድ እንሳንየት ክመ ዐለያ ለአተላሌ ክም ሀለ ሕቡር ዐለ። ኤረትርያ ሓክም ለሀላ ሐሽም ሸዕብየት ረአስ ንዛም ቃኑን ወሰብ ደማኑ፣ እት ሐሰኖት መደተ ለኢትትአመረት ክድመት ዐስከርየት፣ እት ሐሰኖት ሑር ዐቂደት፣ ተጀሜዕ፣ ሂበት ረአይ ወሑር ሰሓፈት፣ እት ክርአት መትፈናታይ ዲን ወቀባይል፣ አምበል ቃኑን ስጅን፣ እቅትጣፍ ወእክትፋእ ክምሰልሁመ፣ እት አደቀቦት ዕላቀት ምስል መአሰሳት ሕቁቅ ልእንሳን ወዐለም ወመንጠቀት ለገብአ ልግበእ ተሕሲን ክም ይአርአ፣ ምነ ናይለ ሐልፈት ሰነት ለኢልትፈንቴ ተቅሪር ቀደመ። ልጅነት መራቀበት ሕቁቅ ልእንሳን ዲብ ሰነት ቀደመቱ ተቅሪር፣ ሕድ ለሸቢህ ወዲበ ገብእ ጀራይም ተሕሲን ሰበት ኢገብአ፣ ወሸዕብየት ለአማን ህተ ኢኮን እንዴ ትብል፣ ምን ጀራይም ክም ኢትጀመለት ልትአመር። ሓይሳም መተንስየት ክርን ሰእዮብ፣ እግል ዮም ዱሉይ ለዐለ አክባር ዲብ እላ ታም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ለአወላይ መውዱዕና፣ 20 ዩንዮ ለተረፈዐናተ መስኡልየት እት ሐንቴ ለትብል አርእስ ለዳዕሌት ሰዓት ሰእዮብ። ካልኣይ ወናይ ደንጎበ መውድዕና፣ መቃበለት ምስል ወድ አልከሊፈ ለገብአት ራብዓይ ወናይ ደንጎበ ክፋል። መታብዐትኩም ወመሻረከትኩም ዲብ እንሴ፣ እበ አወላይ መውዱዕና እግል ነአንብት፣ ሰዓት ሰእዮብ። 20 ዩንዮ፣ ምን ኬን ዝክረት ለተረፈዐናተ መስኡልየት። እተ ሐልፈ ቀርን 20፣ ምን አርብዒናት ለአንበተ ንዳል ስያሰት እግል ሕርየት፣ ለክላፍ ፍንጌ ምስተዕመረት ኢትዮጵያ ወሕርየቶም ሐዙ ለዐለው ኤረትርዪን፣ ኸምሲናት እት አክር ረሽመቱ ክምሰል በጽሐ፣ ምነ እብ ገበይ ስልምየት ሌጠ ገብእ ለዐለ ንዳል ስያሰት፣ እት ክፋህ ምሰላህ እንዴ ተዐዳ ሸዕብ ኤረትርያ ሰውረት ሕርየት ፈጀረ። ሹሀደ ወጠን ላኪን፣ ምን አወል ሽሂድ ሐርብ ተሕሪር እንዴ ኢገብእ፣ ለእስትዕማር እንዴ ዓረደው ስጁን ለአስተሽሀደው ክምሰልሁመ፣ እት መደት እስትዕማር እብ ለትፈናተ አግቡይ እንዴ ናድሎ ለአስተሽሀደው ምዋጥኒን ሹሀደ ወጠን ቶም። ሰነት 1961 ምን ሰውረት ኤረትርያ አንበተት፣ አስክ ሰነት 1991 እግል ሕርየት ኤረትርያ ወሐቆሆም እግል ስያደት ወጠን ለአስተሽሀደው ኩሎም ሹሀደ ወጠን ቶም። ሰነት 1991 ሐቆ ሕርየት ሰልፍ ለትዘከረት ዝክረት ህሌት ምን ገብእ፣ 20 ዩንዮ አምዕል ሹሀደ ወጠን ተ። እግል ሚ ቱ 20 ዩንዮ አምዕል ሹሀደ ገብአት? ወብዕድ ሰኣላት ሐቆሁ ለመጽእ እንዴ አዘምነ ምኑ፣ ዲብ ክል ሰነት እግል ኤረትርያ ለአስተሽሀደው ቃልያም ለልትፈቀዶ እተ አምዕል ተሐደደት ወተአመረት። ወእሊመ ሰኒ ቱ። 20 ዩንዮ ህዬ፣ ምነ ዴሽ ሸዕቢ ተሕሪር ኤረትርያ አስመረ ለአታ ወኤረትርያ ተሐረረት ሸህር እተ ለኢተምም እተ መደት፣ ሐቆ 26 ዮም ሸዕብ ኤረትርያ አምዕል ሹሀደ እንዴ ቤላ፣ እብ ሐበን ፋቅደያ። ለቀደም ሰነት 1961 ንዳል ክፋህ ምሰላሕ እንዴ ኢለአነብት፣ ድድ ምስተዕምረት ወክሱሰን ቅባል እስትዕማር ኢትዮጵያ ገብእ ለዐለ ንዳል ለአስተሽሀደው ኤረትርዪን፣ እት ስጅል ሹሀዳእ ወጠን ህለው ሚ ኢኮን? እሎም 65 አልፍ ሽሂድ ሐርብ ተሕሪር ለጀብሀት ሸዕብየት ዐለነት እቦም፣ ለምን ጀብሀት ሸዕብየት ለአስተሽሀደው ቶም፣ ምለ ናይ ጀብሀት ተሕሪርመ ህለው ቶም። እብ ዕን ጀብሀት ሸዕብየት ለናይ ሐርብ አህልያ ለምን ጀብሀት ተሕሪር አስተሽሀደው ከፎ ልትረአው? እሊ ለዲብ ደገጊቱ ነድድ ለዐለ ሸዐብ ህዬ፣ ምስል ሹሀደ ወጠን ለተሐሰብ ገብእ ወብዕድ ሰኣላት፣ ኤረትርያ ወሸዐባ ምን እሊ አትያም እቱ ለህለው ወሐል ክምሰል ፈግረው ልሰአሎ ምኑ ገብእ። ጀብሀት ሸዕብየት እብ ቅያደት እስያስ አፈወርቂ፣ ምን ሰነት 1971 ሐቆ ሕርየት፣ እብላ ገብአ ልግበእ መቅቡል ለኢገብአ፣ እት ድወል ግዋሬት የመን፣ ሱዳን፣ ጅቡቲ ወአቶብያ ለወዴቱ ሕሩባት ለፈነው ህዬ፣ እት እሱው ስጅል ለእቱ፣ ለአዜ ሕዱድ ዐዶም እንዴ ተዐደው፣ እት ሐርብ ሐድሕድ አቶብያ እት ትግራይ ሻርኮ ለህለው ህዬ፣ ምስል ሹሀዳእ ስያደት ወጠን እግል ልትሐሰቦ ትገብእ? ክምሰለ ሐቆ ትበህላ ህዬ፣ እብ እስወ ገበይ መብዕስ ስጅል እግል ልትጸበጥ እሎም ቱ። እብ አጅህዘት አምን ጀብሀት ሸዕብየት እት ኤረትርያ ወሱዳን ለሰፈው ሙናድሊን ህዬ፣ ምስል ምን እግል ልትሐሰቦ ቱ? ለዲብ መሓባር ለዐለው ወዲብ ሰነት 1994 ጀብሀት ሸዕብየት እብ ቅወት ካሰት ለቃተለቶም ምስኩናም ሐርብ ተሕሪር ህዬ፣ እት ስጅል ሹሀዳእ ወጠን ህለው ገብእ? አምበል ለ65 አልፍ ለእግል ሕርየት ወ19,000 እግል ስያደት ወጠን ለአስተሸደው ለብዕዳም ኩሎም እንዘክሮም ለዐልነ፣ እብ ለትፈናተ አግቡይ ወእት ለትፈናተ ዘበን ሸዕብየት ኖሰ ለሰፌቶም፣ እት ሕሩባት ድወል ግዋሬ ለአቴቶም ወአትያም ለህለው ምስል ምን እግል ልትሐሰቦ ቱ? ሸዕብየት ህዬ ከፎ ትርእዮም? እማቶም፣ አበጅቶም፣ ውላዶም ወኩሎም አቃርቦም ህዬ ከፎ ልሽዕሮ? ክም ሹሀዳእ ወጠን ለሐሱቦም መክም ዕዳም ለትነፈዛት ቶም። ዲብ እሊ እግል ነህርሱ ለእንቀድር ሰኣላት ብዘሕ ቱ። በሊስ ሰበት ይንረክብ እሉ ላኪን፣ እት አስሉብ አው አግቡይ ዝክረት 20 ዩንዮ መትሃጋይ ሌጠ ምህም መስል እትነ። አኪድ፣ አምዕል ሹሀዳእ ሸዕብየት ምንመ ቀረረታ፣ ሐቴ ምናተ ኤረትርያ ለልትዘከራ ቃልያት ወፍንቱያት አምዔላት ጋብአት ህሌት። ዝክረ ሹሀዳእ ላኪን እብ ክፎ ገበይ፣ አማነት እብ ብካይ ወሕላይ ወሸሜዕ እንዴ አትማከካ ክምሰልሁመ፣ ፕሮፋይላት ሰፍሓት ተዋስል እጅትማዒ እንዴ ቃየርካ ተምም ገብእ። ክል ዎሮት ከነፍሱ ልሰአል። ዲብ እለ ዋድሐት እግል ትግባእ ሹሀዳእ እግል ሚ ትዘከረው ኢኮ ለመስአለት። ለዝክረቶም ላኪን እብ ስወ ገበይ። እሊ ሸዕብየት ዝያድ 30 ሰነት እዘን አዳም ለአጽመመት እቡ፣ ፊነ ሽሂድ፣ አማነ ሽሂድ፣ አርደ ሽሂድ ወሽሂድ ወለሽሂድ እም ሽሂድ ወእብ ሽሂድ ለልብል ፍዕል ለኢተልዩ ህግጊት ሐሰት ሕናመ አሰር ሸዕብየት እንደግሙ ህሌነ። ለዲብ ካርጅ ሰፍሓት ፌስቡክ ለመስሉ ለትገብእ ዝክረት እንዴ አዛምነ ምና፣ ዲብ ኤረትርያ ምነ ዲብ ሐርብ ሕዱድ ወስያደት ወጠን ለአስተሸደው 19,000 ሌጣ ቶም ለትበህለው ለናይ ሰልፍ ፈብረከት ሸዐብ እት ክል ቀርየት፣ ሕለት አው ሐይ እንዴ ጀምዐ፣ ቅጨ ወሻሂ እንዴ ወደ፣ ዲብ ሰነት ሐቴ ዶል ምስል እግል ልብኬ፣ ምን ሰነት 2003 ሸዕብየት ቀራር አፍገረት። ብካይ ምስል ምነ አማነት አው ፊነ ሽሂድ ትትበህል ህሌት፣ አምበልናኮ ጻሌዕ ሚ መንፈዐት ቡ? ሰነት ሰነት ሽሂድ እግል ንፍቀድ ቱ እንዴ ቴልከ፣ ዳሳት እንዴ ናዳቅከ ለገብእ ተማሲል፣ እግለ እብ ዕምር ለትቀደመው ዋልዴን ሹሀዳእ አው እግለ ስነ ሰብ ለኢበጽሐው ውላድ ሹሀዳእ ምን አፍዖም ገብእ? እሊ ለምን ጽብሐታት ምሴታ ለለውዕል ዳስ ምስል ንብኬ፣ እግለ ሕጉዛት እሰር ሹሀዳእ መሐገዘን ለአርሄ ለንገብእ? እስያስ አፈወርቂ አስቡሕ ለቤላያ ምሴ ኢጸንሕ እተ ኢኮን፣ እት አሰሎት ሹሀዳእ ሕዱድ ወስያደት ወጠን፣ ፍንጌ ኤረትርያ ወኢትዮጵያ እት መቅበረት ሹሀዳእ ጸጸራት፣ 30 ምን ምእት ምን እተይ ሸሪከት ቢረ አስመረ እግል ዓይለት ሹሀዳእ ተብህልቱ። ምስል ዐቂደት እንዴ አትጻበጥነ፣ እግልሚ ዓይለት ሹሀዳእ ምን ሸሪከት ቢራ ነስኦ ወእግልሚ ምን እተይ ብዕድ ኢተሐደደ እሎም ወብዕድ ለመጽእ ሰኣላት እንዴ አዛምነ ምኖም፣ ለ30 ምን ምእት ምን ሸሪከት ቢራ አስመረ እግል ዓይለት ሹሀዳእ እንዴ ትበህለት ለትሸርሐት አያ በጽሐት? ካልኣይ ነቅጠት፣ ሰንዱቅ አማነት ሹሀዳእ እንዴ ትቤ ሸዕብየት፣ እብ ስሜት ሹሀዳእ እግል ዝያድ 30 ሰነት ራምቀት ህሌት። ልብ ስሜቶም ራምቆ ህለው፣ አብ ሽሂድ፣ እም ሽሂድ፣ ወለት ሽሂድ ወሽሂድ ውሲት ሽሂድ፣ ሐቆ ሐቴ ኢትወዱ ግናም፣ እብ ስሜትነ ኢትርመቆ እግል ልበሎ ቅድረት ሰበት አለቦም እንዴ አዘምነ ምኖም፣ ለዲብ ካርጅ እንዴ ገብአው እግል ረዘቆት ሰንዱቅ አማነት ሹሀዳእ እንዴ ቤለው ለልትበርዖ ለህለው ህዬ፣ ማል እታይ አተ ሀለ እንዴ ቤለው ኢልስአሎ ገብእ? ሸዕብየት እሊ ምን ቀበት ዐድ ወካርጅ እብ ስሜት ዓይለት ሹሀዳእ ጀምዑ ለህሌት ማል እግል ዓይለት ሹሀዳእ ምን ተህዩቡ፣ እት መቅጠንለ ዓይላት ወዘሀራ ወለምስሎም ነብር ገቢል ወሸሀዳት ቱ። ላኪን ሸዕብየት እብ ስሜት ሽሂድ ታጅር እንዲኢኮን፣ አምዕል ሐቴ ወሽሂድ አው እም ሽሂድ ምን መሕገዝ እርትዕት ኢኮን። እሊ ኩሉ አምዋል እብ ስሜት ሰንዱቅ እማነት ሹሀዳእ ልትጀመዕ ለሀላ፣ እግል እሰር ሹሀዳ ቅሱር ናይ ደሀብ ወበና እሎም። ላኪን፣ ኢሳያስ አፈወርቂ ሐቴ አምዕልመ እግል ኤረትርያ ወሸዐባ ሓስብ ኢኮን። ለኖሰ አቅርሐያ ሐርብ ሕዱድ ዲቡ ለትደፈነው ደሞም እንዴ ኢዘፍፍ ወአምዒት ዋልዴኖም ወውላዶም እንዴ ኢበርድ፣ ለምስል ወያነ ለዐለ እሉ ክላፍ ሸክሲ ወእብ ገበይ ብዕደት ምስል አቶብያ እብ ገበይ አብይ አሕመድ ክም ተዓረ፣ ሐቴ ኢከሰርነ ብሂሉ፣ እብ ደም ለአጽሓም አብርያ ልተልሄ ክም ሀላ፣ እሸክ ለገብእ ህቱመ እተ ጀሪመት ሹሩክ ሀላ። ሰነት ሰነት፣ እት ዮም 20 ዩንዮ አስብሕ ኢሳያስ አፈወርቂ ሽደ እንዴ ለብሰ ወነዛረት ጸላም እንዴ ወደ፣ እት አስመረ መቅበረት ጸርጸራት ዶል መጽእ፣ እብ በራአቶም ሹሀዳ እንዴ ፋቅዳ በከ ሀለ ለመስሎም ሕዳም ኢኮን። ኢሳያስ ላኪን፣ ታርፍ ለሀለ ምን ሸዐብ ኤረትርያ ኢቃተልኮ እንዴ ቤላ፣ ስካብ ምን ኢበዴ ምኑ፣ እተ ሞተው ክም ኢበኬ ሸክ አለበ። ኢሳያስ፣ እት ኢትዮጵያ ለሀበዩ ክጣብ ሐቴ ኢከሰርነ ምን ልብል አማኑ ቱ። ለውላዱ ከስራ ሸዐብ ኤረትርያ ቱ ኢኮን፣ ኢሳያስመ ከስራ። ክሉ ኩሉ ነሳይብ ለወዴ ወለልብል፣ እት መቅበረት ሹሀዳ እንዴ መጽአ፣ ሕቁፍ ምን ዕንቦበ ምን ከሬ፣ እበ እሉ ከረ ሕቁፍ ንዕንቦበ፣ እብ ሹሀዳ ለአተርፍ ሀለ ዶል እምብል ነፍስነ እንቃሽል ሌነ። ከኢሳያስ እግል ሸዕብ ኤረትርያ እብ አርወሐቱ ለሀለ አስክለ ማይት ይአትዐረዩ እግል ልስከብ ኢኮን። ከሕነ ህዬ፣ ዲመ አሰር ሸዕብየት እግል ንትሰሐብ ቱ፣ ወዲብ ተለፍዝዮኖም ለርኤናሁ እንዴ ነቀልነ፣ አመል ሐቴ እግል ንብኬ ወመደጊት ናይ ሸሜዕ እግል ነአትቃርሕ ቱ፣ መገበይ ብዕደት እግል ንባስር። እሊ አማነ ሹሀዳ፣ ፊነ ሽሂድ፣ አርደ ሽሂድ ለልብል ሽዓራት ወአካዚብ ሸዕብየት እንዴ አዘምነ ምኑ፣ ሕነ ከምጅተማዕ ምን ነሐምቅ፣ እግለ ባካትነ ለነብሮ አው ምስልነ ለሳክናም ዓኢለት ሹሀዳ፣ እብ ፍንቲት፣ እግለ ሬፍዓይ ለአለቦም ወእብር እንዴ ዐራቦም፣ ሐቴ እግል ልውደው ለኢቀድሮ ዋልዴን ሹሀዳ ሚ ወዴነ? ብዝሓም እሎም፣ እት ሐርብ ተሕሪር ወሐርብ ሕዱድ ለአስተሽሀደው ዋልዴኖም ሬፍዓይ ለአለቦም ለተርፈው። ከእግል እሎም ሚ ወዴነ? ሰነት ሰነት እክል ለ20 ዩንዮ መጸት፣ አማነትኩም ኢትረሰዕናሀ እንዴ እምቤ፣ ምስል ሸዕብየት ብካይ ሐሰት እግል ንብኬ ወመደጊት ናይ ሸሜዕ እግል ነአትቃርሕ ቱ፣ መገበይ ብዕደት ህሌት ዓይለት ሹሀዳ ልንሰዴ እበ። እት ደንጎበ፣ ሕነ ከምጅተማዕ፣ በደል አሰር ሸዕብየት፣ ፊነ ሽሂድ ወአማነ ሽሂድ እምብል፣ እግል ዓይለት ሹሀዳ ምን ንስደዩም እንዴ እምቤ፣ ነፍስነ እግል ንስአል ዋጅብ ወጠኒ ቱ። ሓይሳም መተንስያትና፣ 20 ዩንዮ ምን ኬን ዝክረት ለተረፈዐና ተ መስኡልየት ሐንቴ ለትብል ርእስ ዱሉይ ለዐለ ዘአሰዮተ ለሰመ ጽርሐኩም ወዲብላ ታመት ህሌት። ካልኣይ ወናይ ደንጎበ መውድዕና፣ መቃበላት ምስል ወድ አልከሊፈ ለገብአት ራብዓይ ወናይ ደንጎበ ክፋል። ኬረን ሰእዮብ። አሰላሙ ዐለይኩም ወረሕመቱላህ። ራብዓይ ክፋል ዲቡ ነተላሌ ህሌነ። ሙቃበለት ምስል ካትብ ዐብዱልፈታሕ ወልደ ከሊፈ እንወዴ ህሌነ። እብ ክሱስ ሼክ መሐመድ መራነት፣ ሸዕብየት እክትጣፍ ለሐስለ እግሉ፣ ምን በዕድ እስትቅላል ሙባሸረተን፣ ፈቅሰት ናይ ሼክ መሐመድ መራነት ምን ዘመን ኢትዮጵያ እዕትቃላት አስክ እብ ጀብሀት ሸዕብየት በዴ፣ ቅሰቱ ዲበ ንትሃጌ ህሌነ። ፈእሊ አዜ ሕነ ዲብ ራብዓይ ክፋል ነአስተብዴ ህሌነ። ፈሼክ መሐመድ መራነት፣ ካልእ ዶል፣ አወል ዶል እብ ሰነት 67 እዕትቃል ሓስል እግሉ ዐለ፣ ከሰነት ተሐከመ፣ ካልእ ዶል ሰነት 73 ጸበጠ ወሐምስ ሰነት እንዴ ተሐከመ እብ ሰበብ ተሕሪር ናይ ሙዱን፣ መሳጂን ኩሉ ፈግረ ወዲብለ ካልኣይ እዕትቃሉ ዲብለ እክቱም ዐለ። ድሕነ፣ መርሐብ ብከ ዐብዱልፈታሕ፣ እትሊ ራብዓይ ክፋል። ሽወየ ሱኣል ህላ ዲብ እንሰር ዐብዱልፈታሕ። ጠብዐን ደርግ ኢትዮጵያ ምን ዘመን ሀይለ ስላሴ ረኤናሆም ምን ገብእ፣ ለስጁን ለናዮም ክመ ለዘከርናሁ መሓክም፣ ዝያራት፣ መሓሚ፣ ኩሉ ቃኑኒ ቱ ለዐለ፣ ያኒ ቃኑኒ እንደ ብለከ፣ ያኒ ሕክም እስትዕማር ቱ፣ ላኪን ፊ ነፍስ ልወቅት እብ ቃኑን ቱ ለገይስ ለዐለ። ወዲ እግሎም ብንስበ እግሎም ቃኑን ቱ፣ ብንስበ እግልነ ለወቅት ላ ቃኑን ይዐላነ፣ ለእነ ህቶም ሙስተዕምሪን ቶም እምብላነ። ፈዲብለ ጠብዓን፣ እሊ አበበ ገብረእዝግሄር፣ ያኒ እበ ለወደየ ማዕሉማት ወአው ከማን እበ ለጸበጠየ፣ አጊድ ፈግረ ምን ስጅን ልትበሀል ዐለ። ወሽወየ ለፈግረቱ ምነ ስጅን ተፍሲር ጋይብ እግል ህለ ዲበ ክታብ፣ በዕድ ዕላቃት እጅትማዕየ ዐለት እግሉ፣ ምስል ዕላቃት እጅትማዕየ ምስል ኮሎኔል፣ ያኒ ዕላቃት ናይ ህዳይ ርቡጠ ዐለት። አይወ፣ ፈእሊ ይምክን እግል ዋስጠት ወሌታት ነፍዐዩ ለልትበሀል ዐለ። ላኪን አነ ማ አዕርፍ ክመ እለ እርኤ ህሌኮ፣ ያኒ ሽወየ እለ ተፍሲር ላ፣ ያኒ ዝያድ ፈሰርካ እግለ ሰነ ዐለ። ብላ ካነት እለ ኢትዮጵያ አነ ቃኑን ሰጅኖ ዐለ፣ ያኒ እንደ ሰጅኖ ዝያራት ሰምሐ ዐለው፣ መሓሚ ለሀይቦ ዐለው፣ ወከማን ኸይር ደሊል፣ ሼክ መራነት ሐተ ሰነት ምስል አምን ኢተዓወንካን እንደ ቤለው፣ ከሐተ ሰነት ሀበዩ ለቃዲ፣ ምኑ ከማን ሼክ መራነት ግለ መሳጂን ቤለዮም ያኸ፣ ዐዘበውነ እንዲኮን፣ እለ እዕትራፍ እለ ስጁል ለህለ እዕትራፍነ ኢኮን ንበሎ፣ ወብታሊ ከማን ገሌ ገሌ ፈግረ ምኖም ከማን፣ ዲብ ቤት ዑመር ከሊፋ መጀለት ረከበት፣ መጀለት ንዳል፣ መጀለት ርክብት እንደ ህሌት ከማን ያነ ሰለስ ሸሀር ሐክመው። ፈዲብለ ሽወየ ክዳ ዋስጠት እበ ፈግረ ግኒበል፣ ወዲብ እለ ህዬ ቀዋኒን እንደ ህላ፣ ያኒ እብለ ሰለስ ሸሀር ልትሐከም መጀለት ጽብጥት ዲቡ ዲብ እንተ፣ ፈዲብለ ሽወየ ክዳ እሊ ገብአ መስለከ፣ ያኒ ቃኑን ቱ ለአፍገረዩ፣ እግልሚ ቃኑን ቱ ለአፍገረዩ ኢቤነ፣ ቃኑንነ ኢትዮጵያ ለወቅት ለሀለ ዐለ፣ እግልሚ ዲብ ዋስጠት ዕላቃት እጅትማዕየት ነፍዐቱ። አክል አይ ነፍዐቱ ለዕላቃት እጅትማዕየት ምስለ ቃኑን እንወዴ። ተፈደል። እንተ ሓጀት እግል ንፍሀም ብነ ንሕነ። ሕነ ሸክ ብነ ዋስጠት ክም ዐለት ልብለከ ህለ። መራነት ነፍሱ ወአቃርብ መራነት የዕተርፉ ብአንሁም ወሳጠት ወደው ወረሽወት ደፍዐው ዐለ አሳስ አኑ ሼክ መራነት ነፍሱ እግል ልርከቦ እግለ መሳጂን። ረሽወት የዐለት በህለት ኢኮን። ለዋስጠት ለነ አበቤ። واحد من أكبر المساجين بتاع ألمبكة، المناضل محمود إدريس كدان، يعني واسطة هي اللي طلعته من أكبر سجن فيه، مع أن الوقت لهي وقت ربكت على ووقت كوي على وقانون البو، كم قانون البعد على إثيوبيا ወደርጊ ወአዳም ቀይ ሽብር እንደ መጽአ መትሓራት ዐለ ወበላዩ ዐለ። ረغም ደ ኩሉ ህቱ መሓሚ ቱ ለአፍገረዩ። ያኒ መሓሚ ልመልክ፣ መሓሚ ቤት ልሙሉክ እቱ ለአፍገረዩ ብርሃኔ ተፈሪ እስሙ። ፈማ መዕናሃ እኑ 100% ቃኑን ዐለ ወፎቅ እንሰር ቃኑን እንደ ሀላ አሽያእ ገይር ቃኑንየት ተሐስል ህሌት ዲቡ። ዋስጠትመ ሸጋ ዐለት ያኒ። አይወ። ፈእሎም ከረ እሎም አበበ ዋስጠት ነፍዐቱ ያኒ አክተር ምነ ቃኑን ወዝያደት። አበበ ማእተህ እብለከ ሌኮ ለእኑ ለሓጀት ሊዘከርክዋ አነ እግል ትትመም። ለመሽሀድ እግል ልትመም፣ ከእብ ኩሉ እትጃህ እግል ትርአየ እንተ ለመሕከመት ወለስጅን። ያኒ አልኡስታዝ እሊ መን ቴልካሁ እሊ ሙደርብ ናይ ዐሰበ ለዐለ እድሪስ መሐመድ ሼክ ዘምዘሚ ለዐብ ዶር ከቢር ቤሌና አነ እሊ መሕሙድ ጅምጃም። እትዘከር አነ መሐመድ ዘምዘም ወዲበ ክታብ ክቱብ ህለ፣ በስ ማ መሽሩሕ ያኒ ሙጠወል። ካኒ አልቢትሮ ለዐለ ናይ ዲበ ፍሮቅለት ወብሪድ ጠብዓን ማዕሩፊን ቶም፣ ባብክር ሓጅ ጣህር ወዩስፍ ዐብዱልከሪም ዩስፍ ጃበረ ወያኒ ወመንቱ ለካሪ በኺት ዐብደለ ባሆ። እለ በኺት ዐብደለ ባሆ ለዐብ ዶር ከቢር ምን፣ ለአኑ ዲበ አንሶታት ለቶም ገዩሰን ወተክሌ ምስግና። ጠብዓን ዐመክ ምስግና ባህተ ማዕሩፍ ወግዳም بيع السريفة كان عنده دكان جنب أخوه لتقويني، الدكان الأخير في الركن من قوة عبد العليم والدكان بتاعت عمك راجع في تقريبا الباب الرابع ولا الخامس هو بتاعت مسكنا بهتة. أولاده كلهم لاعبين وناس كورة، وولدهم الصغير دحين فنان معروف اللي هو اسمه من مسكنا ለስሜት በዴት ምን اسم فرع كبير وفي كبسة، ዲብ እለ መንጠቀት ምትብለ ዲብ እለ ተክሌዛን፣ መናጥቅ ድንበዛን። አልሙሂም፣ ሬከ ወልዶም ፈናን ዐለ ማዕሩፍ፣ ትግረ ለሐሌ ወስጅን ዐለ ቤለውነ፣ አዘ ፈግረ በረ ህለ መስለኒ። وولدهم واحد كان مدرس في مدرسة الكادر في جبهة تحرير إريتريا، وكان في العمل الفدائي، وكان في عمل جماهيري فترة، واسمه منقستاب مسكنة. أخوهم تخلة الكبير، ده واحد من الناس اللي كان يلعب برضه دور بالرشوة. أيوة. وفي نفس الوقت نابرك إلا مساجين لبتسح على وكنا الحو. جميل. والشيء المعروف أنا تخلة كان سنة 73 كان عنده حاجة، ولكن سجون على مثلا على زحور كندا هلا أنا كنت أسأل كل لأن تخلة حوية سجوني على الواسطة كانت تلعب دور. الواسطة كانت تلعب دور. ወላ ለፈሳድ ዲቡ ከማን ኢትዮጵያመ እምርት ተ ዲበ ፈሳድ በስ ከዓመተን ንሕነ እሊ አኪድ ሀለ ለፈሳድ፣ ያኒ ክን ደውለት መስተዕምረት፣ አይወ፣ ለቃኑን፣ አይወ፣ ወለፈሳድ ከማን ቀልቡ ዐለ። እስኪ ዲብ እለ፣ ዲብለ ቅሰስ ናይ አው ከማን ሙጋመራት ወንዳላት ናይ ሼክ ነመራነት ዲቡ እግል ነአቅብል ወዲቡ እግል ንትሃጌ። ዲብለ ፈትረት እለ፣ ያኒ ለሸቁል ለእግለ ወደ ዐለ ቀሊል ኢኮኒ፣ ወሙነዘሚን ከላያ ቀውድ ዐለ፣ ሙነዘሚን ናይ ጀብሀት ተሕሪር ኤሪትርያ። እንተ ለክታብ እንደ ትከትብ ተዐብከ ወደ ኸሊፈ፣ ተዐብከ ሸዲድ፣ እብ ማዕሉማት ምን ውላዱ፣ ማዕሉማት ምን መልህያሙ፣ ምን ሐዉ፣ ምን እሊ። እንተ ፊ ነፍስ አልወቅት ከማን ሙናድል ዐልከ፣ ምን ኤሪትርያ ሐቆ ፈገርከ፣ ምስል ጀብሀት ተሕሪር አልተዘምከ ወተዐለምከ ወሊ፣ ግድሚ ጀብሀት ተሕሪር፣ ግድሚ ዲብ አርሺፍ ናይ ጀብሀት ተሕሪር ኢጸንሔኩም፣ ክኒ እሊ ኩሉ ዐመል እሊ ገብእ ተውሲቅ። አቀል ሀይ እንተ ተውሲቅ ወጸንሔከ፣ ያኒ ዲበ አርሺፍ ናይ ጀብሀት እንደ አቅበልከ ምኑ ከም ብዙሕ ወጀምዐከ ዐልከ። ላኪን እግል መዘ ለዶል ንሕነ እግል ጀብሀት ሸዕብየት ነሐመ ዐልነ፣ እግል ከረ ዘምህረት ዮሐንስ ነሐመ ዐልነ። አዜ ከማን እግል ጀብሀት ተሕሪር ህዬ እግል ተሕመዮም ቀድር፣ እግልሚ አርሺፍ የአጽንሐውከ ክምሰል ዐቢ እሊ ሽቁል እንዴ ገብእ፣ እግልሚ ተዐብከ እሊ ኩሉ፣ ብለ ገይስ ተለፎን ትዘብጥ፣ እሊ ትዘብጥ፣ ምስል ውላድ፣ ምስል ገሌ። እሊ ኡስታዝ ሰራሕ፣ ኡስታዝ ዓድል፣ እለ ሙሽክለት እንተ ኒተ ሰሕ፣ እለ እንተ እግልዬ ትትሰአለ ህሌከ፣ ለልትርኤከ ለሀላ ዩምክን እንተ ቀደምከ ገብእ። ላኪን እንተ ብዙሕ ምኑ ወኬን ትትሰአል ዐለ እግልከ። ተበሩበ መሰለን ለሌከ መን አስተሸደ ዲበ፣ አሹሀዳእ ማ መስኩኒን፣ ፊ ኩሉ አደብያት አሰውረ ማ መስኩኒን። ሰሕ። ኩራን ኢኮን። ለመዕረከት ዛተ ከፎ ሐስለት፣ ከፎ ሐስለት፣ ተበሩበ ከፎ እሊ ጋትል ኩሉ ለተፋሲል ናያ ዘከሩ አልሙናድል መሐመድ እድሪስ፣ አልሙናድል መሐመድ ዐሊ እድሪስ አቡ ዱጄና። ናም። ብተፋሲል ዘክረ። አዳም ምን እሊ አመረት። ወከም ነፈር ዐለው፣ ከፎ ሸተተው፣ መዓርክ ወደው ምስል ኢትዮጵያ ኢለ አክሪ። እምበልሁመ ብዙሕ አሽያእ ህሌት፣ መሰለን፣ ሬካ፣ አወለን ለተስጂል እንተ ብንስበ እግልከ ዑምር የምክን ንኡሽ እንተ ይዐሬከ ቡን ገብእ፣ ላኪን አወል መ ሱዳን አቴኮ፣ ኩሉ ለተፋሲል ናይለ ለዐመል ፍዳኢ ወክነ ወክነ ዲብ ከረን ለሐስል ዐለ፣ ኩሉ አሽያእ ለርኤክዎ፣ መሰለን፣ ዲብ ቀደም ቤቼ እናስ ዐምዬ ለገብእ እግልዬ ወጃሪ ወአክተር ምን 140 ወለ 150 ሰነ ጄራን ቶም ዐጀው ህቶም፣ ያኒ እንደ ልትቀተል፣ ዐመል ሐቴ እብ ስላሕ እንደ ለክፈው ዲቡ ክም ናግፋ አምር። ወሐቆ ከም ሰነት፣ ሰነት ወሰነት ነብራ፣ ወሐቆ እብ ሰነት 68 ሸህር 6 ወለ ሸህር 7 ዲቡ ሄነ ቀትለው ዲብ ቀደም ዕንታትነ ያኒ። ለፍዳኢይን እግሉ ቀትለው ሄነ ከመንዶስ እንደ ዐሬቶም ዲብ ሽሽዊት ቀትለቶም። እሊ ኩሉ ዲበ ክታብ ክፋሕ ኤረትርየ ርኤክወ። አዜ ለክፋሕ ክታብ ኤረትርየ፣ አያ እሊ ሹ፣ አነ መን እስአል ምን ሹ መክተብቱ? ከሊክ ምነ እርሺፍ ህቶም ሰጀለው። ክፋሕ ኤረትርየ ክታብ፣ ያኒ ላ፣ ትበደለ። هو ذاته تبدل። አይወ። ለክታብ ለሕነ ቀረናሁ፣ ያኒ ዲብ ሱዳን ሰነት 75 ወነሃያት 74 ወክና ማ ሙሽ ህቲ። ያኒ ዲብለ ለርኤከ ድዕፍ ሀላ፣ ግን ንሕነ ዲብ ተውሲቅ፣ ሰቃፈት ናይ ተውሲቅ ዲብ ምሽክለት ህሌት እግል። ንሕነ ማ ቤለካ ዐብደላ ሐሰን ቤለካ። ዐብደላ ሐሰን ሰቃፈት ተውሲቅ ምሽክለት ህሌት። ወምን ስጅን ፈገርኮ፣ ያኒ ሙናድል ለፈግሮ ለዐለው ከረ አብርሃም ተክሌ፣ ከረ መን፣ ያኒ ወዩቃል አኑ ሰይድ ሕሴን ከማን الفدائي፣ أول فدائي فجر طائرات هو وإبراهيم هارون وعثمان سيدي وكلهم لسنة 63። ያኒ ለአዳም እሊ ምን ሙስተሽፋ አክተጠፈው ከፍገረው፣ ለአኑ ዲብ ዐብድ ቃልዕ ዐላነ ለአምዕል ለመሳጂን እግል አፍጉር አምዕል ሐሰብ። ሙስተሽፋ ዐለ ጀላ አመሮ هجم على المستشفى። እሎም ኖሶም እብ አጫፍሮም ለስጅን እንተ ሐፍረው ፈግረው ካብሊ ወዐብደላ ሐሰን። ዐብደላ ሐሰን ለመን ጀ قال ما في إنسان عمل معاي مقابلة። ወቤለ መስለኒ واحد كان في الإعلام بالትግርኛ ሰአለኒ ወክና ወለቀሰት ሽውየ ክም ሰጀለ ምነ መስለኒ ቤ። ላኪን ما في وثيقة رسمية። ተውሲቅ፣ ሰቃፈት ናይ ተውሲቅ ምሽክለት ህሌት፣ አይወ። ምሽክለት ዐባይ ህሌት እግልነ ወህዳ። الجبهة الشعبية፣ الجبهة الشعبية ሌከ፣ እሊ ገበይ ለጀበት ገይስ ማለት ኩሉ እንደ ረአዉ፣ ጠዋል እስተፋዱ ምን ኩለ ለአክጣእ ወፎርማት ወደው፣ እርሺፍ ወደው፣ መን እንተ፣ ወድ መን እንተ፣ እምከ መን ልቡለ፣ አቡከ መን ልቡሉ፣ ከም ሐው ብከ፣ በዝሐ ዛቱ የበ ሻዕቤን እሊ ተውሲቅ ኢገባን ተውሲቅ ሐልፈዩ። ተፋሲል፣ ተፋሲል ለአትሐዘው ኢለአትሐዘ ኩሉ፣ እሊ እንተ ምስል መን ትተለዐልከ፣ ምስል መን አሰክ ዲበ ተሕቂቅ ዶል ወዱ፣ ክል ሐል አስእለት፣ ያኒ፣ ተስፋ ተምኖ ተማም። ያሕኪ ምኑ፣ መን እስሙ ናይ ህልዋት መቃብር ከትበ ወሩ ዲብ ኖርዌጅ አለ። አይወ፣ አይወ፣ ዲብ ኖርዌጅ፣ ሹፍ፣ ናም። ክታብ ሐጉ። ኩሎም፣ ናይ እስቲፋኖስ። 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 አይወ፣ አይወ። እስኪ ወድ አልኸሊፋ፣ ያኒ፣ ተዕመልየት ለእዕትቃላት ጀማዕየ እንዴ እሊ ወዴነ እግል ንትሃገ ለዘመን ንሓውል ብቀድር እምካን እግል ንክሰቡ። እዕትቃላት ጀማዕየ አወል ማ ሸዕብየት አቴት አወል ወድ መራነት፣ ሸክ መራነት እበ አስተብደው፣ አወል በአወል ወምኑ ሙባሸረተን መዓህድ፣ ያኒ እግለ ሙስሊሚን ሐቴ ሐድገው ዲቦም። ሕነ እብ ምን እግል ንውሰፈ። ያኒ ሚ መስለከ፣ እስኪ ቅራአትከ ሚ ተ? ሀል ጀብሀት ሸዕብየት መሽሩዕ ናይ እዕትቃላት ዐለ እግለ ዲበ ሙስሊሚን አወል ማ ተአቴ ወላ እንዴ ልደረር ብከ ጸብሕ እቡ ለልብል? አነ ጀብሀት ሸዕብየ ሌከ ሌከ ሙሽ ዲ እንሳን ከጥጥ ሀላ፣ ከጥጥ መዕናሀ ከጥ ናይ ጀብሀት ሸዕብየ ኢለአዕተርፍ እቡኒ። እግሉ ሐተ ላሊ ተትመዩ ጀብሀት ሸዕብየ። ለጠቤዕ ናይ እሊ ረኢስ፣ እሊ ረኢስ እሰያስ፣ ያኒ፣ ኩሉ ለተንዚም ሌከ ሌከ እንደ ፈሰለ፣ እንደ ፈሰለ ኩሉ እሰያስ ወዴ። ያኒ ለተንዚም ሰብዕ ነፈር እንደ ህለው፣ እብ ሽደት ወቅወት ለትበና፣ ያኒ ሳክት መዕናሀ እንዴ ኢተአስተእዝን ምትይሺን ፈገርከ እንደ ትበሀለ ወሮ ለትከትከት ወሰሩ ልተህሙከ ህለው ጀዋሲስ እንደ ቤለው ስሜቱ ለኢከትብ ጅንዲ ከትክቱ እግል ኦሮ እንሳን ሙተዐልም ምን ጃምዐት መጽእ ክልወቱ ወለአካነቱ ሐተ እንደ ዘብጠው ለመይት። እሊ ለወደ ተንዚም አስለን እንተ ኼር ኢትትወቀዕ ምኑ። ተስፋይ ተምነዎ ዛክራ ቤለ፣ في خلال أسبوعين፣ ክለ እስቡዕ ለኢገብእ 50 ነፈር ጀዋሲስ እንዶ ትበሀለው፣ ምን ሱዳን ለማጽአም ልግብኦ፣ ምን እትጃሃት ባሕሪ፣ ለምን ልቡለ ሸማል ባሕሪ ምነ ለመጸው ልግብኦ፣ ምን ከበሳ፣ ኩሎም ምን 50 ጀዋሲስ እንዶ ቤለ ትትከትከት ዐለት ዮምየ። እብሊ ዲበ ሙስሊሚን ለእትጃሃት ኡስታዝ ወድ ከሊፈ፣ ያኒ አወል አተው ሙባሸረተን ናይ መዓህድ፣ ያኒ ሼክ መራነት ሙባሸረተን፣ አረ እግለ ሙስሊሚን ቱ። እለ ሀል 72 ለጀሃዝ አምን አለ ዐለ እግሎም መሽሩዕ ናይ እክትጣፋት እግለ ሙስሊሚን። ያኒ እግል አብድዎም፣ ያኒ ለገበይ እግል ትጥፋሕ እግሎም። ያኒ ሙሰቀፊን አብደው ምን ገብእ፣ ለገበይ እግል ትጥፋሕ እግሎም፣ ውጀሃእ አብደው ምን ገብእ፣ ወገበዮም እግል ትጥፋሕ እግሎም ቱ። አዕያን ናይለ ሙጅተማዕ አብደው ምን፣ ዲብለ ሙጅተማዕ ናይለ ሙስሊሚን ዲቡ ሰለጠው ምን አልብዳየ። በዲር ለዐለ ናይ ሰብዒናት ናይ ቅዋት ተሕሪር ሸዕብየ ከረ ወድ ተምኖ ለዳገመው ሌሂ ፈትረቱ ሐልፈት። እግልሚ ተንዚም ዐቢ እንደ ገብአው ሙባሸረተን፣ ያኒ እሊ ለእግሉ ወዱ ዐለው ሙአመራት ሙባሸረተን ዲበ ሙስሊሚን ነፈዛ። ያኒ ሕነ ረኤና ምን ገብእ፣ ዎሮ ምኖም እዕተቃሊን ደግመ እግልዬ ዲብ ካርሼሊ 300 ነፈር ዐልነ፣ ኩለነ ሙስሊሚን ዐልነ፣ አርበዕ ነፈር ክርስትያና ዐለው ባክነ። እስክላ ፈስር እግል፣ ያኒ ሚት፣ ያኒ ምን ከፎ ግን ይበላት። አነ ሌከ፣ ላ፣ አነ ለሽደት ናይለ ተንዚም ቱ፣ ያኒ ለሽደት ናይለ ተንዚም ዐድ እለ ረሕመት ክም አለቡ ወቀርደዶት በስ፣ ያኒ ቀርድድ ወጊስ ለልብል ክም ዐላት እለ ዘከርኩ አነ ምን በዲሩ፣ ምን ተእሲሱ ለተንዚም አስክ ዮም ነፍሰ ታተን المخابرات القوية يمكن ቀስድ ህደግ ዲብ ኤሪትርየ ዲብ ሱዳን፣ ነቶ ሱዳን ፈንጥሮ። እለ ለህሌት ደረጀ መሻቤ ለጠቢዐት ናይለ ተንዚም ክናተ እግል በህለት ቱ። ለአዳም ለብዕዳም፣ ያኒ ኩሎም ሚቱ ምትበህልኩም፣ አቃዕ ትበህልኩም ለትበህለው ሙናድሊን 35 ዋሕድ አክተለፍኩም ለትበህለው እዕዳም ለትሐከም ዲቦም ዲብ ተንዚም ብዕድ ኢትረአነ፣ ዲብ ተንዚም ጀብሀ ሸዕብየ ወሰልፍ ናጽነት ዲብ ትረአ። የሚን እንቱም እንደ ትበህለው ደካትረ ዐሸራት አላፍ፣ 10,000 ለገብም ዘይ ሙዕተቀሊን ሙስሊሚን ሀለው። ኩሎም በደው፣ ያኒ ምን 91 እንደ አስተብዴካ ወቀደሙ ይሀለውን፣ ያኒ አና እዘ 30 ሰነት ዲብ ስጅን ሐንቲ ስጅን ነነብር ይጠነ። ፈ35 ሌጠ እንደ ይገብእ ናይ ሰብዒናት፣ 72፣ 73 ትትብሉ ለህሌከ። እሊ ሕኩመት ሐቆ ገብአው፣ ያኒ ለአብደዎም ቶም። ወላ ሕኩመት ዲበ ሙስሊሚን የሰለጠው። አሕነ ከፎ ንፈስረ እላ፣ ያኒ ለወስፍ። ሀል አዳም ዛቱ ለዲብ ጀብሀ ሸዕብየ ለዐለ። ለእንተ ዶል ትርእዩ ለተስፍየት ሚት ለጠብዕ ናያ፣ ብዘብጥ ተስቢት ናይለ አሰያስ ወሱልጠቱ ወለመጅሙዐት ለዲበ ህሌት ጀላብ ገብአ፣ እበ መሲሕይን አብተደው ወዋሰለው መንቀዕ እንደ ትበህለ አዳም እስክ ተማኒናት ልሰዕ ልትደግደግ ወልትቀተል ዐለ። ላኪን አነ እብል ነዝረት ዐለት ካሰ በርዱ። نحن عندنا مشكلة ثقافية። አሰያስ አፈወርቂ ምነ ለአምዕል ዲብ አስመረ ለሰውረት ምን ከረን እንደ ትረፈዐት ዶል መጸቱ፣ ወልደየሱስ ዐማር ወሚካኤል ጋብር፣ ጅሃድ እዩ፣ እዚ ጅሃድ እዩ ቤላ። ያኒ እቶም ዛቱ ጅሃድ ልቡሉ ሚ ኢነአምር ቤለው። ሕነ እስላም ወክስታን ሕነ ብሌን ክመ ተአምር። ወላኪን እለ ጅሃድ ልቡለ ምኑ ሰምዐናሀ ልብለ። ወልደየሱስ ዐማር ሙቃበለት ለወደየ ምስል SBC ስምዐ። አይወ፣ ያኒ፣ ነዓም። እለ እንሳን ዐንዱ ውጅሀት ነዘር ለሙስሊሚን፣ ያኒ እለ ኤሪትርየ ከፎ ትንበር፣ ሀል እለ እንሳን ለደው ልኡክ ቱ ናይ ኢትዮጵያ፣ ሀል ሚቱ፣ ሀል ሚት ኢተአምን፣ ሐተ ወልደየሱስ ዐማር እግል ልጃውበ ኢቀድራን። ላኪን ለእንሳን እለ ዐንዱ ሓጀት ብዕደት ዘክረ በርዱ፣ ያኒ ምስል ዎሮ ሙስልም ሓጀት እግል ልውዴ ሰነት 62 ነደኡ ዲብ በያናት ወክነ ዲብ አማክን እግል ወጽዖ። ዎሮ መለይ ክምሰለይ ቤላ ከመይ ነይሩ ጉዕዞኩም ቤለዩ። ክላ ምስ ሓደ እስላማይ በጅባጅ እንዲዮም ስኢሎምኒ ቤለዩ ቤላ። አመርካ في سوريا عنده برضو نفس الموقف። ለእንሳን እሊ ዐንዱ፣ ያኒ መፍሩድ ከሸክስ ዋሕድ እሊ ኩሉ ዶር ለሀለ እግሉ፣ እሊ ኩሉ ክሩህ ለሀለ እግሉ ዲበ ሙስሊሚን ወዲበ እሊ ኩሉ ሕቅድ ደፊን ለሀለ እግሉ። ሀል ላኪን ሕቅድ ህቱ ናዩ በኑቱ ወላ ናይ ጀብሀት ሸዕብየት ዓመ? ጀብሀት ሸዕብየት ያኒ ህቱ ለጀብሀ ሸዕብየ ኢሰያስ ተ بالمناسبة أنا أقول لك። መስበቅ ከዋድር ዐለው 72፣ ናይ 72 ከዋድር፣ ያኒ ለጅሃዝ ናይ 72፣ በጥሮስ ሰለሙን ወመጅሙዐት ቀቡድ ዐለው። ወኩለ ህይ ለተስፍየት ዲቡ ሙስሊሚን ተ ለዐለት ምን ሱዳን ዲብ ኤሪትርያ። ያኒ፣ እድማን ወደገለብ ዐለው እግሉ። ማቱ ጋዕድ ይጀንድ ናስ መንካዕ ለዐለት ምን መንካዕ እንደ ሰሕበዮም ጀኒቱ ወደዮም። ما الراجل شخصية قوية يعني. طيب. كل الناس أقنعها، اللي ما قدرت تقتنع ما خلت التنظيم ومشت، ونصها اتقتلت، ونصها سلمت إثيوبيا، قوات كبار. صح. واحد من المؤسسين، زي تخل عدن، نعم. زي مكيل كتما، زي من؟ وأخوه للسفير، دكتور عبد البرهان. نعم. كلهم مشوا إثيوبيا. صح. إثيوبيا جيسا. دام يوافق إثيوبيا جيسا. قلت لكن بالحديد والنار. وأنا الأستغرب ዲበ كثير من جنرالات وكثير አዳም ይሕያይ ወይሕሙ። አየ ህለው ኢነአምር ንሕነ። كلهم جميل. لأنه هو بالعنف تعامل معاهم وفي الأخير لما عرف أنهم ምስል أهداف ናዩ ኢልትማሸው ምስል አህዳፉ። يعني على الأقل فروا في سمعتهم، يخاف في قبيلتهم، يخاف في عشيرتهم، يخاف في أسرتهم. بكرة الصبح صح. يعني ተረ እሊ ወድ መምህር አዜ ዘረብ ናዩ ግዋንቲ ናዩ እነ ገብአ መሰለን ጀርሐ ሐርብ ተሕሪር አው ረሽን ወክነ። أما مسألة الحقد على المسلمين ኢሰያስ موجودة فيه، وأنا قلت الجبهة الشعبية الجانب الطائفي القوي نعم. كان موجود منذ بدايته ومنذ تأسيسه، لأنه ኢሰያስ بالواضح اليوم ህቶም ምን ገደም እንደ መጽአው እግል ልትወሐዶ ምስሉ፣ ላላ ንትወሐድ ኢንቀድርኒ፣ ንሕና ፍልልይ ስለ ዘለና፣ ፕሮግራምና ከኣ ሓደ ስለ ዘይኮነ፣ የድልየና ኣሎ ግዜ ክሳብ ንላለ፣ አይ ዋሕድ ጠሪቀቱ ንጊስ። ጠሪቀቱ ንጊስ። ለመሲሕይን ለምስል ሰብል ዐለው እንደ፣ ዮም ሙናድሊን ነገበው መጸው ማሚ። ምስል ሰብል ሐገው መሓሪ ደበሳይ ወመዓሾ እምባዬ ወመስፍን ሐጎስ፣ ديل كلهم ما خلوا، كانوا قيادات في التنظيم بتاع السبعين. طيب، ወድ ኸሊፈ፣ الآن نحن እስኪ الراجل ده ما واضح من الأول. ዲበ ሙክተጠፊን እግል ነአቅብል፣ እስኪ ዲበ ሙክተጠፊን ለናይና ለም፣ ህቶም ቱ ዝያደት እዝ ሕነ ለእሉ ወዱነ ህለው። ለመጢጠት ለጋብአ ምግነ ህለው፣ ኸላስ፣ ያኒ አዳም አምዒተት በልዕ ለህለት ህቶም ቶም። እስኪ ለጀማዐት እሎም አዘን ከፎ እግል ኒዴ እንቀድር፣ ያኒ ዲብ አክር እስኪ ሚ ቱ ለዶር ለናይነ? ያኒ أنا الناس لازم تفكر في حاجة واحدة، أنه ቶም ኢትሃገው ነው እስከዚ። ልትሃገ አለቡ ዲቦም፣ ኩሉ ሺ ለልትሃጌ ለልብል ፍዕል ለተርክ ኢሰያስ ቱ። እለ ኩሉ ለትርኤ ህሌከ الناس القتلة الموجودين حواليه፣ ህቱ ኖሱ صنعهم بأيديه። አብርሃ ካሰ ልግባእ፣ ወድ መን ትግባእ፣ ወድ ፍርሱን ልግባእ፣ መን እለ ኩለ ዓለም አጀኒት ናይሽ ለዐለት ተ፣ ያኒ هو ده عجنهم بيده። ሕነ ዘ ለቀድየቶም ከብ ካርጅ ለህሌነ ሙሰቅፊን፣ ኑኸብ፣ ሲያሲይን፣ ቀድየት ናይ እለ ሙክተጠፊን፣ ያኒ እግልሚ ረዋጅ ለከፌ ኢረክበት ወላ። እተ ሌከ ኢሰያስ عاوز يضعف المسلمين، ما يكون عندهم كلمة، المسلمين ما يكون عندهم قوة. ኢሰያስ عاوز البلد كلها تتعلم ትግርኛ። ده ما واضح في السياسة. يعني اللغة العربية እዘ ገለ ሐስላ ለድዕፍ ህላ፣ ምስል ኢትዮጵያ ሐርብ አተ፣ ወያነ ትረድዶ ህሌት፣ يدرس لغة عربية في الجامعة። ኢሰያስ رجل متقلب፣ ብርጪቀት ጭበት ጸብጥ፣ ጭበት ጸብጥ አለብካኒ። ላኪን ቀዊ ጀላብ ዐለ ኩሎም እሉ ወደዮም ቀድር። እንተ ያኒ ታሪክ ብዙሕ ዐለ። ላኪን في نفس الوقت እሉ ለሙስሊሚን እሊ ዘመን ብሪጣንያ ለመጽአቱ الموضوع العربي ወሚ ወያኒ እለ وجهة نظر ናዮም እስክ ዳክል ጀብሀት ተሕሪር አነ ዐሬኩ እበ። እብ ቃኑን እሊ እግል ንጽበጡ እንቀድር፣ እስታዝ ዲብሊ ካርጅ አዜ እብ ቃኑን ሚ ተ ያኒ፣ ሀል እለ ለአክፋእ እለ፣ تفضل، تفضل. مجموعة قانونية ወደ ቤለው لجنة الأسرى والمعتقلين. وجابوا قانونيين من ضمنهم المناضل اللي درس القانون في بريطانيا هنا، عبد عبد الله. ولكن اللي ما شفت أنا مواصلة في نفس الدرب. ያኒ ዲበ ገበይ ነፍሰ ይአተላለዉን ለንዳል። እብ ተውስየትከ ሚ ተ እግሎም ወላ ዲብ አክር እስከ ከተውስየት ሀበና። አዜ፣ አይወ፣ ከፎ ግን እለ መውዱዕ እለ እግል ልደረስ ቡ፣ አይወ። እግል ልደረስ ቡ፣ ወለሊስተት እግል ትምጸእ በ፣ ወለአስማእ ኩለ እግል ትሰጀል በ፣ ወምን ድምን አልሸካዊ እግል እመም ሙተሐደ እግል ቲጊስ ለበ፣ ሐተ እግል ትግበእ፣ ብዛት እሎም ለስጁናም ዐለው። አዜ መስለ ብዕድ ካርጅ ኢካርጅ፣ ከፎ እግለ ሙስልሚን በኖም ለይሰት ወዴከ እሎም ሙስልሚን ቶም እግል ቲበል ወለብዕዳም ኩሉ ለመሳጂን ለሀላ፣ እግል ንሕነ ምን ናሕየ ሲያስየ፣ ንሕነ እግልና አሳያስ እግል ለአብዴና ለሐዜ ሀላ፣ ክልኤ ሰቃፈት ዲብ ኤሪትርየ ኢለሐዜነ ምን ገብእ ዛቶም፣ ያኒ ምስለ ሙስልሚን ምነ ምስለ መሲሕይን ለካርጁ ወእግሉ ዲብ ስልጠት ለተርፎ ዲመ እግለ ወዴ። ላኪን ፊ ነፍስ አልወቅት አልዕሩብይን ሙስልሚን ሐውነ ንሕነ ርኢከ ሌከ ምስልነ ቁርአን ለቀረው፣ ምስልነ ዐረቢ ለደርሰው፣ ዮም መዕናሃ አሉቀ አልዐረብየ ኢተትሐዜናኒ፣ ወንሕነ ምስል ዐረብ ዐላቀት ኢለአትሐዜናኒ፣ ወህቶም እንዴ እሊ ምሽ ሸይ እግል ሊበሎ ዲበ ኤሪትርየ ኢነሐዜኒ፣ ከአኑ ለዐረብ ምድር አለቦም ወማል አለቦም ብትሮል አለቦም፣ ያኒ ዲብ ኤሪትርየ እግል ልትጸግዖ ወለ ዲብ ኤሪትርየ ሐጉሳ። እሊ ኩሉ ሸቁል ናይ አሳያስ። እሊ ሸቁል ናይ አሳያስ። ወበዕዴን አሳያስ ዶል እብለከ ብዕዳም ብዙሓም ህለው ከልፈ አልከዋሊስ፣ ያኒ። ስድሪ፣ ዲብ ስድሪ እለ ትግሬ፣ እሊ ዐረቢ ወክነ። እንሳን እብ ሉቀቱ እግል ልሰሰዕ ለኢቀድር፣ እንሳን እብ ሉቀቱ እግል ልትሃገ ለኢለሐዜ። ከፎ፣ ያኒ፣ ትራሱ ወሸክስየቱ ወአይደንቲቲ ናዩ እግል ለሓፍዝ ቀድር። ጀሚል። ለትበህለ ዲብ ስድሪ ምን አንቃጥ አልኩብረ ካን። ዲብ ጀብሀት ተሕሪር ነፍሰ ሸይ፣ አነ ሐደርት ደውረ 150 ነፈር ፊሃ፣ ኩልሁም አልሙትመርዲን ሁመ ወሸውከት ለምትብሉ ለአህዳፍ ናይ ጀብሀ ሸዕብየ በአጽሖም ቱ፣ ወነፍሰ እግለ ግነፍዞ ለሐዙ ለዐለው ዳክል ጀብሀት ተሕሪር ደውረት እንደ ለህይዎም 150 ሸክስ አነ ምስሎም ሓድረ። አልሙህም፣ ኡስታዝና ወድ አልኸሊፈ፣ እሊ መውዱዕ እሊ ጠብዓን መውዱዕ ሻይቅ ቱ፣ ብዙሕ ተማን፣ ያኒ፣ አዜ ሕነ ኢተምተምናሁ፣ ካሰተን ዲበ ቅሰት ለዐልነ ዲቡ፣ መረ ዋሕድ እንህሙካም ዐልነ ቅሰት ሼክነ። ወእሊ መውዱዕ ናይለ ሙክተጠፊን አክተር ወአክተር እግል ንትሃጌ ዲብ ወጅበና፣ ወቃኑንየን ከፎ ክምሰልቱ፣ እንሻአላ እብለ ከማን ካልእ መረት እግል ንትገሴ ቱ፣ ጋሻይነ እግል ትግበእ ቱ። ዲብ አክር በስ ተውስየት ክደ፣ አክር ከሊመት ሚ ብከ? አነ እብል፣ ናይነ ለሸክስየትነ፣ ሸክስየት አልእንሳን አልኤሪትሪ አልሙስሊም እግል ለአብዴ ልትበገስ ለሀላ ኢሳያስ በኑ ኢገብአን። ኢሳያስ በኑ ኢገብአን። እለ አዳም ቤከ ሐተ ምን እግል ልውደየን ለቀድር፣ እለ ናይለ ጀማዐትነ ለስጁናም ለህለው ቱ። ሊሙቶ ለህሉ ቀድየ አስለን ውሕደት ኤሪትርያ፣ እሊ መውዱዕ እሊ እንዴ ልትሐለል ውሕደት አለቡን ኤሪትርያ። ጀሚል። አነ ብወጅሀት ነዘሪ፣ አዘ ለአዳም ለእለ መሳጂን አበውናቶም፣ መሳጂን ሐውናቶም በስ እንዴ ኢገብእ፣ ህቶም ስጅኖም መርቡጥ ብልውሕደ ልወጠንየ ኤሪትርያ። ምስል ቱራብ ዐለው፣ ምስል ጅን ዕፍሪት ዐለው፣ እሊ ኩሉ ደሊል አለቡ። ደሊል አለቡ ቱ፣ ወምን ገብኦ ምስል ቱራብ ወለ ምን ልትሃገ ኦሮት ሑር ቱ፣ ፊ ነሃየ ለእንሳን ልትጸበጥ፣ ቦሊስ ቀርብ መሓሚ ገብእ እግሉ፣ መሓሚ፣ ምን ነሃየ እዳነት አልሙተሀም በሪእ ሐተ ተስቡት እዳነትሂ ዐለ ሐሰብ አድስቱር ወዐለ ሐሰብ አልቃኑን ቱ እንዲኮን፣ ቀይድ በተክ ክነ ክምሰል ሐዜከ፣ ስጀን ክምሰል ሕነ ሐረርናሃ፣ ሕናቱ ለእንበንያ፣ ሕናቱ ለንዐቅባ፣ ሕናቱ ጀብሀት ሸዕብየት፣ ሕናቱ እሊ ኩሉ ጀብሀት ሸዕብየት እሊ ምን ቤለቱ ወዐድ በዴት ወአዳምነ ኩሉ ዮም ዲብ ሙዕተቀላት። ሕነ ዲብ እለ ጋሻይነ ዮም እንዴ ገብአከ ዲብ እሊ መውዱዕ እሊ ወክታብ ዐቢ ዲቡ እግል ትትሃጌ፣ እብ ተፋሲል እግል ነሐምደከ እንፈቴ ኡስታዝነ ወሑነ ወምናድል ወካትብ ዐብዱልፈታሕ ወድ አልኸሊፈ። ወብለ ሙናሰበት እለ ሹክረን ጀዚለን እብለካ ወሹክረን ሓይሳም መተንስየትነ፣ ሙቃበለትነ ምስል ኡስታዝነ ወድ አልኸሊፈ ዲብለ ክሉሳም ህሌነ። አነ ከማን ምን ጀህቴ፣ ዴር እብጸሐከ ወኩሎም ለሰምዑነ ለህለው ሐተ ለአስትህሎ፣ ወእንሻአላህ ዲብ ወቅት ብዕድ እሊ ናይለ መሳጂነ ዲብ እግል ንትሃጌ፣ ወቅት እንዴ ረከብና ወምግል ንውዴ ሐቆ ሀይ ለልብል ዕንዋን ዲብ እግል ንትሃጌ አነ ሙስተዕድ አነ። ሹክረን ጀዚለን። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ፣ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።